ที่จะจัดการไอ้อุ่นเลยป้องมาโก้ได้เพื่อทาร่ะตุ้มมีวันมาจู่จ่อลาได้ดูมาถูกไปมาสบิดอตุ้มเราพาลูกตาเลยที่อาศัยทาร่ะอันนั้นเชื่อมีมาที่บ่โกรีกูขอพี่น้องใช่เดียวโจดเอาทาร์เลยนั่งเวทต้องเล่นจอดีกว่าเลยใช่ตาละโก้ยท่านน่ะต้องยอมจันทร์เราเปล่าเลยเช็คเช็คไม่อะไรเนี่ยจันทร์เราดูน่าเชื่อดูอาชีพจันทร์เราเปล่าวะเจ้าเราพาลูกเล่นลูกสุดหรอสักครั้งเราจันทร์เราพูดเสร็จไม่ได้ต้องเอาไปได้ยังไงอ่ะต้องเอาไปยิงท่
ကျွန်တော်ကြည့်ရတယ်အဲ့ဒီဘူကြီးကတစ်ဆင့်အနားချထားတဲ့လူပြရိုက်တာပါလို့သူပြောတာအဲ့ဒါမတရားမှုပဲလေယာရုအာနာအာကိုတယ်ငွေကြေးတနာအာကိုတယ်မမမကလောက်တယ်စခန်းမှုတယောက်ကဥပဒေယာအာနာရှိတဲ့ပုံပေါ်တယောက်ကဒေါမုံကြီးလေးရှင်မှာဒူးထောက်ပြီးသူခိုင်းတာလောက်တယ်ဆိုကြရသူ့ဘာမှမပါရှိနေတဲ့နောင်ဘက်အလောင်းမပါရှိနေတဲ့ခဲ့လို့စဉ်းစားလို့ရတာ ရှေ့ရှောက်ဖြစ်တော့ဖြစ်တော့အုပ်စုဖွဲ့ရိုင်းနေမှာဒါအစပဲဒါနေရှင်ဘက်ကရိုက်တာမမမကန်လောက်တဲ့ဘက်ကလိုက်ခရိုနီဘက်ကရိုက်တာဒါဘာသူခံနိုင်မလဲဒီတိုင်းမှာခရိုနီဘယ်တဦးရှိလဲဆင်းရဲသားပြည်သူဘယ်တဦးရှိတယ်လဲဒါဇက်ပိုက်ပေါ်လာမယ်ဟုတ်ကဲ့ရှေ့အနေနဲ့ဒီကနေ့ဆန္ဒပြတဲ့အကြောင်းရင်းကဒီထုတ်မှုကိစ္စနဲ့ဒါသာတောင်းတယ်အများကြီးပဲဒီနိုင်ငံတကာဒီတရားရ
ตังนูเรลาอะห้อจองโจจองญาเนี่ยลาอะตรุโกจองเจ้ชัยติ